እዚ አገልግሎት ቴሌቪዥን ኤርትራ መደብ ዕላል ጥበባት እዩ። ሰላም፣ ከመይ ትቕንዩ ክቡራትን ክቡራንን? ናይ ሎሚ ትሕዝቶና ኣብ ድራማ ዝምልከት ክኸውን እዩ። ኣብዚ ኣብ ስቱድዮና ድማ ሓደ ካብ ገዲም ስነ ጥበበኛታት ተረኺቡ ኣሎ። ምኩር ተዋሳኣይ፣ ደራሲ፣ ብዓብዩ ድማ ኣብዚ እዋን እዚ ዳይሬክተር ኮይኑ ዝነጥፍ ዘሎ እዩ። ጋሻና መሓመድ ኑር እድሪስ እዩ ዝበሃል። መሓመድ ኑር እድሪስ ሓደ ካብ ኣባላት ጉጅለ ድራማ ዓቦት እዩ። ኣብ ዝተፈላለየ ናይ መድረኽ ድራማ፣ ናይ ፊቸር ፊልም፣ ኣብ ተኸታታሊ ናይ ሬድዮን ቴሌቪዥንን ድራማ ድማ ዓብዪ ኣበርክቶ ዝገብር ዘሎ እዩ። ኣብ ዝሓለፈ ዓመታት ዳርጋ ሓደ ካብቶም 25 ዓመታት ከየባተኹ ዝተዋስኡ ተባሂሉ ኣፍልጦ ዝረኸበ ስነ ጥበበኛ መሓመድ ኑር፣ ዳርጋ ካብ ሓሊብ ቡቱክ ኣትሒዙ ድሕሪ ናጽነት ክሳብ እዚ እዋን እዚ ኣብ ኣገልግሎት ቴሌቪዥን ኤርትራ ትቐርብ ዘላ እትመት ዘርእስታ ኩነታዊት ድራማ ድማ ይዋሳእ ኣሎ። ዝያዳ ኩሉ ግን ንመሓመድ ኑር ፍሉይ ዝገብሮ ሓደ ካብቶም ከየባተኹ ስልጠናታት ዝወስዱ እዩ። ኣብ ባህላዊ ጉዳያት ዝውድቦ ዝተፈላለየ ካብ 92 ኣትሒዙ ክሳብ እዛ እዋን እዚኣ ንዝቐርብ መደባት ይከታተል። ብዘይክኡ ድማ ኣብ ስማፕ ብምእታው ክልተ ግዜ ማለት እዩ ሓደ ቲያትሪካል ኣርት ኣጽኒዑ፣ ብድሕሪኡ እውን ብኣድቫንስድ ዲፕሎማ ተመሪቑ ዓቕሙን ክእለቱን እናዕበየ ዝኸይድ ስነ ጥበበኛ እዩ። ሎሚ ዳርጋ እቲ ሰፊሕ ተመክሮ ብዙሕ ክንትንክፎ ኣይንኮናን፣ ንቀንዲ ሕመረት ኣልዒልና ክንዛተ ኢና። ምክታልኩም እዕድም። ሓመድ ኑር፣ ምናልባት ንናትካ ተመክሮ ዝያዳ ዝፈለጥኩሉ ኣብቲ ባህላዊ ጉዳያት ናይ 10ይ ዓመት ገምጋም ኣብ ዝገብረሉ ዝነበረ ሽዑ እዋን እዩ። ሽዑ ዳርጋ ናይ ዝበዝሑ እተን ጉጅለታት ካበይ ተበጊሶን ኣበይ በጺሐን ንብል ኔርና። ብዘይክኡ ድማ ንውልቀ ሰብ እውን ናታቶም ተመክሮ ነዳልወሉ ዝነበርና እዩ። ንስኻ ሓደ ካብ ጉጅለ ባህሊ ሕመረት ናይ ክፍሊ ተዓሊም ኢኻ ኔርካ። ኣብኡ እውን ብምውሳእ ብግጥምን ደርፍታትን ትነጥፍ ኔርካ። ክፍሊ ታዕሊም ምናልባት ዳርጋ ኩሉ ሰብ ናብኡ ምስ መጸ ኩሉ ዓይነት ሞያ እዮም ዝረኽቡ እሞ፣ ንዓኻ ብኸመይ እዮም ተውህቦ ናይ ስነ ጥበብ ኣለልዮምልካ? ጽቡቕ። መጀመርያ ነቲ ዝተዋህበኒ ዕድል፣ ኣብ ኣገልግሎት ቴሌቪዥን ኤርትራ ተመክሮይ ክገልጽ ንተዋህበኒ ዕድል የመስግን። ድሕሪኡ ኣብቲ ናትካ ሕቶ ክምለስ፣ ብመጀመርያ እቲ ስነ ጥበብ ዳርጋ ኣብ ክፍሊ ታዕሊም እየ ጀሚረ ከም ዝብለካ ዘለኹ። ተዓላማይ እንከለኹ ኣብቲ ናይ ተዓላሞ ክትምረቅ እንከለኻሲ ቁሩብ ባህሊ ኣርኢ ይብሉኻ። ኣብኡ ኸኣ መቸም እንድዒ ብኸመይ እዮም ክስታይ ገይሮምና ኣይፈልጥን፣ ገለ ደርፊ እንተላካ ንዓ ተሳተፍ ኣብዚ ባህሊ እቶ ኢሎምኒ። ኣነ ኸኣ ቁሩብ ክስታያት ስለ ዝነበረኒ፣ ካብ መጀመርያ ድሌት ስለ ዝነበረኒ፣ ሽዑ ብሓንቲ ደርፊ ካድራ ትብል ኣብኡ ኣትየ ማለት እዩ። ኣብኡ ኣብቲ ናይ ተዓለምቲ፣ ነቶም ተዓለምቲ ናትና ብጾትና ማለት እዩ፣ ንዕኦም ኣርኢና ወዲእና፣ ብድሕሪኡ ከም ኣባል ናይ ታዕሊም ተሪፈ ማለት እዩ። ኣባል ታዕሊም ኣብ ሓለዋ ጋንታ ተመዲበ፣ ኣብ ሓለዋ ጋንታ እንከለና፣ ብ84 ኣብ ወርሒ 5 መስለኒ፣ ዑስማን እድሪስ ሓንቲ ደርፊ ግጥሚ የዳልወለይ። ንዓኣ ኸኣ ይደርፋ ማለት እዩ፣ ፊተውራሪ ትብል። ብኡ ኣቢልና ኣብ መስከረም ምስ መጸ ኸኣ፣ ተኽለ መንግስቱ ሓንቲ ድራማ ናይ ትግረ የዳሉ ማለት እዩ። ካብኣ ካብቶም ተዋሳእቲ ኮይነ ማለት እዩ። እታ ድራማ ናይ ህዝቢ ኣብ ቃልሲ ዝነበሮ ተራ ትገልጽ እያ። ሻምበል በቀለ ንብላ ነርና ሽዑ፣ ግን በንጻሩ እያ እታ ድራማ። ፈራሰ ሸዓብና ዓይነት እያ ነይራ እቲ ናታ ክስታይ። ኣብኣ ኣትየ ንመጀመርያ ግዜ ሕጂ ኣብ መድረኽ ዝተዋሳእኩሉ በታ ደርፊ እቲኣ ዝበልኩኻን፣ ብድሕሪኡ ኸኣ እዚኣ ድራማ እዚኣ ብኣ ኣብ መድረኽ ኣትየ፣ ከምኡ እውን ደራፋይ ማለት እዩ። ስለዚ ኣብታ ናይ ክፍሊ ተዓሊም ምስ ኣተና ከም ሰዓሰዓይ ተልሃያይ ማለት እዩ። ከምኡ እውን ናይ ድራም ክስታይ እዞም ታምቡር ዋቅዕ ነይረ። ባትሪስታ። እወ፣ ባትሪስታ ነይረ። ከምኡ እውን ተዋሳኣይ፣ ከም ደራፋይ፣ ደሓር ግን ኣብ መወዳእታ እዚ ኩሉ ጸርዩ ኣብታ ክስታይ መጺኡ ማለት እዩ። ስለዚ ዝተውህቦስ ኩሉ ግዜ ይፍትኑኻ እዮም፣ ምስ ፈተኑኻ ኸኣ ክስታይ ይገብሩ ማለት እዩ። ኣብኡ ዝነበሩ በዓል ኣርኣያ ሃይለ፣ ካልኦት ክስታያትን ስለ ዝረኣዩና ድማ፣ ብ86 እታ ባህሊ ምስ ቆመት፣ ልክዕ ቅድም እንዳ ዓለምና ንምህር ነርና፣ ባህሊ ነርኢ ነርና። ደሓር ግን 86 እታ ባህሊ ተፈልያ፣ ብኡ ኸኣ ካብኣ ተተሓሒዝና ማለት እዩ። ኣብ ድራማ፣ ዝያዳ ኣብ ድራማ እየ ብዙሕ ዘድምዕ ነይረ። ኣብ ደርፊ ግን ገለ ደርፍታት በዓል ሰውረት ገቢል፣ በዓል እግልሚቱ፣ በዓል ገለ ዝበሃላ ነይረናኒ እደርፍ ነይረ። ከምኡ እውን ተልሃያይ ነይረ። ካብቶም ተልሃዩ ዝነበሩ እየ ነይረ። ከምዛ ዝበልኩኻ ከኣ ኣብቲ ናይ ማርሽን ክስታይ ከኣ እቲ ድራም ተማሂርና። ምረሻ ባንድ። እወ፣ ዋላ ከም ክስታይ ሙዚቃ ከማን ተማሂርና ኣይቀጸልክዎን እምበር። ስለዚ ተመክሮ ብኸምዚ ጠረየ እዩ። እቲ ቅድም ከ ኣብቲ ምሕራር ናይ ናቕፋ ዝነበረሉ ጌና ብህጻንካ፣ ደሓር እውን ፍሉይ ኣጋጣሚ ኣለካ። በይንኻ ጠፊእኻ እውን ነይርካ ኢኻ። ወለድኻ ናይ መንግስቲ ሰራሕተኛ ነይሮም፣ ብሄሊኮፕተር ንኸረን መጺኦም ነይሩ። እቲ ናይቲ ገድሊ ጽልዋታት ከ ነይሩ ዶ ኣብቲ ስነ ጥበብ? እወ፣ ነይርዎ። ግን እንታይ ይመስለካ፣ እታ ህሞት ትገልጻ ዘለኻ ንእሽተይ ነይረ። ሽዑ ወዲ 8 ዓመት እየ ነይረ። 75 መስከረም ናቕፋ ምስ ተሃርመት፣ ስድራና ክወጹ ኣይከኣሉን። ካብቶም 13 ስድራታት ኣብ ትሕቲ ከባባ ዝኣተዉ እዮም ነይሮም። ደሓር ኣነ ኸኣ ብገለ ሕጂ ነዊሕ ስለ ዝኾነ እቲ ታሪኽ ወጽየ ብዝኾነ ምስ ናይ ጥሪት ነይሩና ምስኦም ሰዲዶምኒ ምሸት ክሃድሙ ሓሲቦም ስለ ዝነበሩ። ደሓር ዳግማይ ምውዳብ ገይሮም ብነፈርትን ገለን ነቶም ስድራ ኣሲሮሞም። ኣነ ኸኣ ኣብኡ ገይረ ናብ በረኻ ዳርጋ ናይ ዓመትን ወርሕን ዝኸውን ኣብኡ ጸኒሐ። ብድሕሪኡ ኣብታ ናይ መወዳእታ ከባባ ዝነበረትላ ስድራና ኣቦይ ከምዚ ናይ ሃይወይ ሰራሕተኛ መንግስቲ ስለ ዝነበረ ምስቶም ሓሓሊፎም ይወስዱ ነይሮም። ወሲዶሞም ነቶም ስድራናስ ሄሊኮፕተር ኣብ ከረን ኣውሪዶሞም። ካብኡ ወላዲ ኣብ ኣስመራ መጺኡ ዝነበሮ ክስታያት ወሲዱ ደሞዝ ተመሊሱ ንዓይ ደልዩ ኣብ ገብገብ ዝበሃል ቦታ ኣብኡ ምስ እንዳ እሞይ ይረኽበኒ ማለት እዩ። ስለዚ ኣብኣ ካብኣ ወሲዱ ናብ ከረን እመጽእ። ኣብ ከረን ከኣ ስድራና ኣብ ናይ ዋዝንታት መዓሓድ ኣብኡ ትምህርቲ ይጅምር። ኣብኡ ምስ ጀመርና ከኣ ብድሕሪኡ እቲ ናይ ምሕራር ከተማታት ዝነበረሉ ግዜ እዩ። ቀቅድሚኡ ከይጀመረ እቲ ምሕራር ማለት እዩ። ኣብ ከረን ውግእ ይኸውን። ብተጋድሎ ሓርነት ድዩ ዋላ ብህዝባዊ ግንባር ኣነ ሕጂ ብዙሕ ክሳይ ክገብሮ ኣይክእልን እየ። ብድሕሪ እዚኣ ካብቲ ኣምዓቲ ወጺና ሕጂ እሞ ክሳይ ኢሉ ንሱዳን ተሰዲድና ማለት እዩ። ብድሕሪኡ ናብ ሱዳን ኣነ ናብ ሱዳን ኣምሪሐ። ኣብ ሱዳን ከኣ ን7 ዓመት ኣብኡ ጸኒሐ ማለት እዩ። ብድሕሪ እዚ መወዳእታ 83 ክጋደል ናብ ሜዳ እትየ። ኣብኡ ቅድሚኡ እውን ኣብቲ ናይ ማሕበር መንእሰያት፣ እወ፣ ኣብ ፖርት ሱዳን 81 ኣብ ሓፋሽ ውድባት ተወዲበ፣ ዋላ እታ ወረቐት ከማን ኣላ መስለና ኣብዚአን ወይ ረሲዐያ ከይኸውን። ኣብኡ ተወዲበ ከም ሓቦይ ኣብኡ ስለ ዝነበረ ወዲቡ ምስኦም ኣብቶም መንእሰያት ዝሳተፍ ነይረ። ድሕሪ 3 ዓመት ግን ክጋደል ወሲነ ማለት እዩ። ሽዑ ከማን ኣብዮምኒ እዮም፣ ግን ኣነ ኢለዮም እቲ ቦታ ስለ ዝፈልጡ ባዕለይ ክኸይድ እዮም ዝበልክዎ ፈንዮምኒ ማለት እዩ። ተጋዲለ በዚ ድማ ኣብ ዕለት 1 ወርሒ 1 1984 ኣብ ታዕሊም ነይረ ማለት እዩ። ጽቡቕ። ስለዚ ሕጂ እታ ናይ ሽዑኡ ኣብቲ በረኻ ዝነበርኩሉ ዝበልኩኻ መርዓታት ነይሩ። ኣብቲ መርዓ እንታይ ይግበር? ረብዓት ይግበር። ረብዓት። ረብዓት ትበሃል ኣላ ናይ ትግረ። ሕጂ ረብዓት ህዳይ እያ። ረብዓት ህዳይ ትበሃል። ኣብኣ እሳተፍ ነይረ። ኣብኣ የርእያ ነይረ። ኣብኣ እንታይ ኣሎ መስለካ? ከምዚ ድራማ መልክዕ ዘለዎ ኣቃውማ እዩ ዝቃውም። ኣቦ ወንበር መርዓዊ፣ ኣደ ወንበር ከኣ መርዓት ኮይና ሓደ ስርዓት ይቃውም። እቲ ስርዓት እቲ ኩሉ ድራማ እዩ እቲ ናቱ ስርሓት ኣብኡ ዝካየድ። ከባቢ 40 መዓልቲ ይቕጽል። ከከምቲ ንውሓት ናይቲ ግዜ መንእሰያት ጥራይ እዮም ዝእከብዎ። ኣብኡ ሕጂ ዝተፈላለየ ነገራት እዩ ዝካየድ። ናይ ድራማ ተዋሳእቲ ኣለዉ ኣብኡ ክሳይ ዝገብሩ። እዚ ከማን ኣነ የድህበሉ ነይረ፣ እፈትዎ ነይረ። ንእሽተይ ከለኹ ኣብኡ ይስሕበኒ ነይሩ። ካብኡ ከኣ ቁሩብ ወሲደ ክኸውን ይኽእል እየ ዝብል ግምት ኣለኒ። እቲ ጽልዋታትሲ ነይሩ ክኸውን ይኽእል እዩ። ንባዕሉ እውን ዳርጋ ንሜዳ ክትኣቱ ከለኻ እውን ብቋንቋ ዓረብ ዝተጻሕፈ ግን ብትግረ ዝተዳለወ ግጥምታት ሒዝካ ነይርካ እዩ። ብኸመይ ኣማዕቢልካዮ ኣብ ሜዳኸ እቲ ናይ ግጥሚ ኣጸሓሕፋ፣ እቲ ንባዕሉ ሓጺርቲ ዛንታታት እውን ደሓር እውን ርኤልካ ነይርና ኢና። ከመይ ኢሉ እዩ ማዕቢሉ እሱኸ? ሕጂ ግጥሚ ኣይቀጸልክዎን ሓቂ ክነግረካ። ኣብ ግጥሚ ብዙሕ ኣየድማዕኩን ኣይሰራሕኩሉን። ግን እቲ መጀመርያ እታ ዝብለካ ዘለኹ ኣብ ፖርት ሱዳን ከለና ኣብቲ ናይ ተማሃሮ ስታያት ከለና ይጽሕፍ ነይረ ብዙሕ። ጽሒፈ፣ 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 እቲ ፊደል ዓረብ እዩ፣ እቲ ቋንቋ ትግረ እዩ። ደሓር ኣብ ዓይተዋይ ምስ መጸና፣ ናይ ሓለዋ ሰውራ እዮም፣ ኣብኡ ትወርድ ኢኻ፣ ይፍትሹኻ፣ ገለ መለን፣ እታ ጥራዝ ናይ ዓረብ ዝነበራ ጽሑፋት፣ እተን ጽሑፋት ሽዑኡ፣ እቲ ኣብኡ ዝነበረ፣ እዚአን ኣየድልያኻን ኢሉ ኣትሪፍወን። ብኡ ገይረን ምስ ተረፋ፣ ስታይ ኣይኮነን። ድሕሪኡ እቲ ግጥሚ፣ ከምዚ ናይ ደርፍታት ተዘይኮይኑ፣ ብዙሕ ኣብ ግጥሚ ብዙሕ ክስታያት ኣይገበርኩን፣ ሓቂ ይሓይሽ። ምኽንያቱ ኣብ ድራማ ኣድሂበ፣ ኣብኡ ኸኣ ቀጺለ ማለት እዩ። ስለዚ ጽቡቕ። ኣብ መጀመርያ ናጽነት ዳርጋ ሽዑ ንሽዑ ናይ ድራማ ጉጅለታት ቆይመን ነይረን። ዓቦት እውን ዓራግን ከኣ እተን ድቐጸላ ማለት እዩ። ዳርጋ እቲ ዝበዝሐ ናይ ባህሊ ኣብ ካልእ ኮራት ኣብ ዝተመደበሉ ዓቦትን ዓራግን ከኣ እቲኣ ናይ ቋንቋ ትግርኛ፣ እቲኣ ከኣ ናይ ቋንቋ ትግረ ኮይነን ቀጺለን እየን። እሞ ኣብ ዓቦት እውን ዳርጋ ካብ መጀመርያ ኢኻ ሓሊብ ቡቱክ ኢልና እንተ ደኣ ተዛሪብናሲ፣ ካብኣ እታ ትገብራ ዝነበርካ ምውሳእ እውን ትዝከር እያ። እሞ እስከ ጉዕዞ ዓቦት እንታይ ይመስል ነይሩ? ኣብ ዝሓለፈ ዓመታት ከ እንታይ ኣስተዋጽኦ ገይራ ትብል? ጽቡቕ። ዓቦት ከምታ ዝበልካያ 1991 ወርሒ 9 እቲ ኩሉ ተጋዳላይ ኣብ ባህላዊ ማእከል ተጠርኒፉ ኣብዚ ምስ ኣተወ፣ ብድሕሪኡ ናብ እተን ጉጅለታት ተመቓቒሉ፣ ገሊኡ ናብ ባህላዊ ማእከል፣ ገሊኡ ከኣ ኣብ ናይ ክፍሊ ሰራዊታት ኣብተን ኮራት ክስታይ ኮይኑ፣ ገሊኡ ድራማ። ኣነ ሕጂ ምስታ ጉጅለ ድራማ ትበሃል፣ ኣብታ መጀመርያ ክስታይ ክኸውን ከሎ ኣምሪጾምኒ እዮም ማለት እዩ። እንታይ ኢኻ፣ ኣበይ ክንእትወካ? ተልሃያይ ነይርካ፣ ታምቡር ትወቅዕ ነይርካ፣ ትዋሳእ ነይርካ። ስለዚስ ካብዚስ ኣበይ ኢኻ ትመርጽ? ኣበይ ተኣተኻ ይሓይሽ? ገለ ምስ በሉኒ ድራማ ኢለዮም ኣነ። ምኽንያቱ ኣብታ ናይ ክፍለ ተዓሊም ብድራማ እውን ነቲ ናይ ድራማ ዝነበረ ቀጺልናዮ፣ ጽቡቕ ድራማታት ኢና ሰሪሕና ነርና። ኣብ ፌስቲቫል 87 ኣብ ሜዳ ቅድሚኡን ድሕሪኡን ኣብ መላእ ክሳያት ሓራ ቦታታት ዜርና ነርና ማለት እዩ። ስለዚ ድራማ ኢለዮም ኣብ ድራማ ከኣ ተመዲበ። ድሕሪኡ ኣነ ተመዲቦም ጸኒሖም ንስድራይ ከይደ ነይረ። መጽየ ኣብ ሓሊብ ቡቱክ እታ ድራማ መጀመርያ እብራሂም ዓሊ ኣክላ ደሪስዋ፣ ዳይሬክተር እውን እሱ ነይሩ። ኣብኣ በዓል ወዲ ኣሰናይ፣ በዓል ወዲ ዓብደላ፣ ኣላህ የርሓሙ ዩሱፍ ዑስማን፣ በዓል ሓምድ ብርጅዋ ዝበሃሉ፣ ካልኦት በዓል ዓዋቴ፣ ብዙሓት እዮም። ወዲ ዓጣ፣ ኣዋልድ ሉላ ዑስማን፣ በዓል ሰዓድያ፣ በዓል ብዙሓት ኣብኡ ዝነበራ ፋጥማ ናቕፋ፣ ምስኦም ኮይነ ከም ተዋሳኣይ ክስታይ። ሕጂ እቲ ቦታታት ሒዞሞ ጸኒሖምኒ። ፖርሽን ተታሒዙ። እወ፣ ኣነ ሕጂ ኮፍ ኢለ ዕዘብ ብል ገለ መለ። ኣብ መወዳእታ እታ ድራማ እንዳ ተላመድና ኮለና፣ ኣክላስ ይብል፣ ዋእ፣ እስከ ኣነ እቲ ድራማ ኣብ ሱዳን ዝነበረ ናይ ስደት መዓስከራትን ናይ ኤርትራን ዝነበረን ትገልጽ ስለ ዝነበረት፣ ኣብኡ ናይ እንዳ ሻሂ ባህርያት ዝፈልጥ መን ኣለኩም? ኣብዚኣ እቶም ዘይሓዝኩም ኣብዚኣ ዘለኹም ገለ መለ ገለ ገለ ብሉ። ደሓር ፈትን ገለ ብለኒ። እንታይ እያ? ሙባሽር ነቲ ናይ ኣብ ኔው ምስ መጸሲ ይባሽረካ፣ ከምዚ ኣለና፣ ከምዚ ኣለና፣ ከምዚ ኣለና ገለ ይብል። ነቶም ተዋሳእቲ ምስ መጹ ብኸምኡ ኣብታ ናይ ሙባሽር ትብል ዘላ ኣብኣ ኣእትየ። እሳ ኸኣ ጽቡቕ ስለ ዘድማዕኩላ ንዓይ ተዋሂባ፣ ብኣ ኣብኣ ጀሚረ ማለት እዩ። ናይ መድረኽ ድራማ ንመጀመርያ ድሕሪ ናጽነት ማለት እዩ። እታ ድራማ እቲኣ ኸኣ ብጣዕሚ ይገርመካ እዩ። ሽዑ እቲ እዋን እቲ ባዕልኻ እውን ርኢኻያ ነርካ ክትኸውን ትኽእል ኢኻ ምናልባሽ። ዑደት ብኣ ኢና ጀሚርና፣ ጉጅለ ዓቦት። ሓንቲ ኣነ ልውሒድ ትብል ብዓረብ ነይራ፣ ሸላል ትብል ነይራ። ሸላል። ኣይወ፣ በዓል መሓመድ እብራሂምን መርየም ኣብ 96 ቅድም ክስታይ ገይሮማ ነይሮም። ብድሕሪኡ መሓመድ ኣሰናይ ኣዕርዩ ብደርፊ ተገይሩላ ከም ብሓድሽ፣ ንዓኣ እዚአን ሒዝና ዑደት ጌርና ማለት እዩ። እታ ዑደት ብሰምሀር፣ መጀመርያ ግዜ ዝከረኒ ዕለት 18 ወርሒ 12 91 ምርኢት ኣብ ከረን ኣርኢና። መጀመርያ ግዜ ዝተራእየት ድራማ እውን ድሕሪ ናጽነት እያ ናይ መድረኽ። ብድሕሪኡ ኣብ ኣስመራ መጺእና ርኢና፣ ብኡ ጌርና ቀጺልና ክሳብ ፈሮ ኬድና። ካብኡ ምስ ተመለስና እውን ክሳብ ከሰላ ኬድና ኔርና ክነርእያ፣ ግን ኣብኡ ኣየርኣናያን። ሽዑ ምስቲ ዝነበረ ኩነታት ተመሊስና ማለት እዩ። ብኣ ምስ ጀመርና ጉጅለ ዓቦት፣ ሽዑኡ እዚኣ ዕውትቲ ዑደት እዚኣ ምስ ገበረት፣ ምውዝዛዕ ናይቲ ክስታይ ካብ ባህላዊ ማእከልሲ ብዙሓት ኣባላት፣ ገሊኦም ናብ ዜና፣ ገሊኦም ናብ ገለ፣ ገሊኦም ክስታይ ነይሩ። እወ። ንሕና ከኣ ናብ ህግደፍ ሰጊርና ማለት እዩ። ብድሕሪ እዚ ሓንቲ ዑደት ናይ ህግደፍ ኣካይድና። ኣብ ትሕቲ ህግደፍ እንከለና ናይ ቅዋም ማለት እዩ። ኣብኣ ከኣ ብዙሓት ድራማታት ነይረናና፣ በዓል ጸመር፣ በዓል ደስቱር፣ በዓል መን ዝበሃላ ብዙሓት እየን። ሕጂ ብዙሕ ክስታይ ኣይዝክረንን እየ። ኣብአን ከኣ ካብቶም ቀንዲ ተዋሳእቲ ዝነበሩ እየ ነይረ። ብድሕሪኡ እውን 96 ከም ዝብለካ ዘለኹ ሓንቲ ዓባይ ዑደት ናይ ሓድነት ትብል በዓል ወዲ ከረን ምሳና ክስታይ ቃዲ ወዲ ከረን ዝደረሳ፣ ሓንቲ ከኣ ሰዓድያ ክስታይ ዝደረሳታ እምበል ምራት ትብል ድራማ ሒዝና ንመላእ ክስታይሲ ዜርና ኢና ማለት እዩ ሽዑ። ብድሕሪ እዚ እውን ኣብ ፌስቲቫላት፣ በዓላት፣ ሃገራዊ በዓላት ማለት እዩ፣ ፌስቲቫላትን ገለን ጉጅለ ዓቦት እንዳተሳተፈት፣ ኣብ በዓል ናጽነት ከኣ ብፍላይ ኣብ ዞባታት ዑደት እንዳገበረት፣ ከምኡ እውን እንዳቐጸለት ብዙሕ ድራማታት እዩ እቲ ኣብኡ ዝፈረየ። ድሕሪኡ እቲ ናይ ወራር ወያነ መጺኡ ማለት እዩ፣ ትፈልጦ። ቅድሚኡ እውን ኣብ 97 ኣቢሉ በዓል ናቕፋ ምውጽኡ፣ ኣብ በዓል ናጽነትና እውን ኣብ መስርዕ ብሬን እውን ተዋሲእኻ ነይርካ። እወ፣ ኣብ መስርዕ ብሬን ተዋሲአ ነይረ። ብርክት ዝበለ ድራማታት ኣብ ትግርኛ ኣብአን እትየ ነይረ። በዓል ሓኮተ፣ መስርዕ ብሬን፣ በዓል ከበርክት እየ ትብል ሓንቲ በዚ ናይ መንሽሙ ሒዝናያ ከድና ነይርና። ዳርጋ ሰለስተ ኣርባዕተ ድራማታት ኣብአን እትየ እዋሳእ ነይረ ማለት እዩ። ኣብቲ ናይ ትግርኛ እውን ከም ተዋሳኣይ ክሳይ ይገብር ነይረ ማለት እዩ። ሕጂ እዛ መስርዕ ብሬን 97 እያ ነይራ። ሽዑ ዑደት ኣይነበረናን፣ ኣብ በዓል ናጽነት ኣብኣ ተሳቲፍና። ብድሕሪኡ እዚ ናይ ወያነ ኩነታት ምስ ኣጋመ፣ ኣብ በዓል ዘይከኣል የለን። ዘይከኣል የለን። እወ፣ እተን ድራማታት ኣብአን ኩለን ንዋሳእ ነይርና። ከምኡ እውን ሕጂ ናይ ወያነ ምስ ኣጋጠመ ኣብ ጉጅለ ተመቓቒልና፣ ሽዑ እውን ኣብ ሰራዊት ክስታይ ጌርና ማለት እዩ። ምስ ማይ ኣንበሳ ኮይና፣ ምስ ወዲ ሼኽን፣ ኣላህ የርሓሙ፣ እድሪስ ሓምድን መሓሙድ ሳልሕ ኣላህ የርሓሙ፣ እዚኦም ኩሎም የለውን። ሕጂ ናይ ብሓቂ ጽቡቕ ዑደት ዝኾነ ጽቡቕ ድራማታት ምስ ዜነብ በሺር እንዳደረፍና፣ ዝረኣኻያ በዓል ኣሕመድ ብን እድሪስን ወሳልሕን ዝገበርናዮ ድራማ ኣብኣ ተሳቲፈ ነይረ ማለት እዩ። ብድሕሪኡ እውን ንየት ትበሃል ሓንቲ ነይራ ድራማ፣ እም ኩሉ ይትደነክ ትብል ድራማ እውን ነይራ። ብኣኣ ናብ ሰራዊት ብዙሕ ጎስጓሳት ጌርና። ስለዚ ጉጅለ ዓቦት ክጥርንፈልካ 91 ምስ ጀመረት ናይ መድረኽ ድራማ፣ ኣብ በዓላት፣ ፌስቲቫላት፣ ኣብ ናጽነት፣ ኣብ ዑደታት ናይ ህዝቢ ብዙሕ ኣበርክቶ ገይረ እያ። ነቲ ድራማ ናይ ትግረ እውን ተፈላጥነት ከም ዝረክብ ገይራቶ እያ ክብለካ እኽእል እየ። ካብቲ ዘይርስዖ ሓደ ናትኩም ምናልባት ሳዋ፣ ጉጅለ ባህሊ ሳዋ መርከብ ናጽነት እናበሉ ዳርጋ ናብ ሙሉእ ኤርትራ ዞሩ ነይሮም እዮም ኣባላት ጉጅለ ባህሊ ሳዋ። ናትኩም ከኣ ባቡር ነይራ። ብባቡር ከኣ ብዙሕ ነቲ ጉዕዞ ዘንጸባርቕ እዩ። ምናልባት ንኹሉ ክንትንክፎ ስለ ዘይከኣልና ኢና፣ ኣብ ምስሊ መግዛእቲ እውን ዝነበረካ ተራ ኩሉ ግዜ ብቴሌቪዥን ንረአ እዩ። እታ ናይ ባቡር ጉዕዞኣን ምናልባት ተተጠቕሰ ጽቡቕ እዩ። እወ። ባቡር ድሩይ እያ ትበሃል ነይራ እታ ሽማ። ድሩይ ከኣ ኣቦታትና ቀደም ወይ ኣባሓጎታትና፣ ይገበይካ ባቡር ድሩይ ገለ እቲ ሽዑኡ እዚ ባቡር በቲ ፈሓም ዝሰርሕ ትፈልጦ ኢኻ። ንትሩፕሊ ገለ መለ ክስታያት ክኸዱ ከለዉ ምስ ወሰዶም ይገበይካ ባቡር ኢሎም ክስታይ ይገብርዎ ነይሮም። ሕጂ ድሩይ ሂቦሞ ነይሮም። ድሩይ ይብልዎ ነይሮም። ድሩይ ማለት ከኣ ሓደ ጸሊም ክስታይ ማለት እዩ። ስለዚ እዚኣሲ ከተኣቱ ኣለዋ ብኣኣ ድራማ ክንገብር ኣለና ተባሂሉ። ሕጂ መን እዩ ቀንዲ ኣምጻኢ ናይዚኣ ሓሳብ እዚኣ? ኣነ ሕጂ ኣይዝክራን እየ። ሓቂ ይሓይሽ፣ ሽዕኡ ዳይሬክተር ናትና ወዲ ኣሰናይ ነይሩ፣ መሓመድ ዓብደላ እውን ነይሩ፣ ተሓጋገዚኡ ምስኡ። እሶም እዮም ነቲ ክስታይ ዝመርሕዎ ነይሮም። 2002 ንመጀመርያ ግዜ ብባቡር ተሰሪሓ ከም ስርዓት ስቴጅ ተገይሩ ኣብ ልዕሊኣ፣ በቲ ናይ ትግሬ ናይ ገዛውቲ ክስታያት ብኡ ማዕሪጋ ንመጀመርያ ግዜ ሓንቲ ድራማ ድሩይ ትብል ወሲድና ማለት እዩ። ኣብ ግዜ ጥልያን ሓደ ሰብኣይ ምስ ስድርኡ ዝፈላለ ማለት እዩ። ይወስድዎ ሽዑኡ ንየው ክኸትት፣ እሱ ኸኣ የኣቢ። ብዝኾነ እቲ ቀንዲ ተዋስእቲ ኣብኣ ዝነበሩ ወዲ ሳልሕ ነይሩ። እዚኣ በኺታ ኸኣ ነይራ፣ ከም ኣደ ኮይና ነቲ ክስታይ ተብል ዝነበረት ደርፍን ገለመለን ነይርዋ። ጽቡቕቲ እያ እታ ድራማ፣ መሓመድ ኣሰናይን ወዲ መሓመድ ኣሰናይ ደሪስዋ፣ ወዲ ዓብደላ ኸኣ ምስኡ ነይሩ ማለት እዩ። ኣነ ኸኣ ከም ክስታይ ነይረ ኣብኡ፣ ሹም ናይቲ፣ እወ፣ ጭቃ ዓዲ ናይቲ ሽዑ ዝነበረ ኪድ ትኸትት ገለመለ ዝብል ከምኡታት ክስታያት ሒዝና ነይርና። ንመጀመርያ ግዜ ንዓኣ ሒዝና በዚ ብባጽዕ ቢልና ብሽዕብ፣ ብኣፍዓበት፣ ብከረን ኣብ በዓላት ናጽነት ጽቡቕ ክስታይ ነይሩ። ኣብ ኣስመራ ከኣ መጽያ ኣብ በዓል ባሕቲ መስከረም ክትረአ ኣለዋ ተባሂሉ እቲ ናታ ክስታይ ጽቡቕ ስለ ዝነበረ ኣብ በዓል ኣኽርያ መደባት ገይሮምልና ሽዑ በዓል ናጽነት ኣብኡ ኣርኢና። እታ ድራማ ከኣ ድሩይ ትብል ሽዑ እታ ሽዑ ዘርኣናያ ማለት እዩ። ብድሕሪኡ ቀጺላ እዛ ባቡር እዚኣ ተለሚዳ ብ2003 እውን ኣማነት ትብል ድራማ ሒዝና። እወ፣ ብጣዕሚ ጽቡቕ ተቐባልነት ዝነበረ፣ ኣነ ቀንዲ ካራክተራ ነይረ። ክሳብ ከም ዝብለካ ዘለኹ ዜርና፣ ብኣ ክሳብ ጋሽ ባርካ ከድና ዜርና በዚ መጺና። ከምኡ እውን 94 ዕዳይ ትብል ድራማ ዓባይ ሒዝና ምስ ጉጅለ ናይ ሓንቲ ጉጅለ ኩሉ ግዜ ምስ ካልኦት ባንድታት ኢና ንኸይድ ነርና። ሽዑ እዚኣ 94፣ እዚ 2004 ኣብቂዓ ማለት እዩ። ዝተበላሸወት ኣብ ባረንቶ ብኣ ገይራ ክስታይ ኮይና፣ ብድሕሪኡ ኣብ ካሊእ ዑደታት ኢና ንኸይድ ነርና ማለት እዩ። እሳ ከዓ ብጣዕሚ ጽቡቕ ተቐባልነትን ጽቡቕ ናይ ስነ ጥበብ ክስታይ ዝተረኣየላ እሳ እያ ነይራ። ህሞት እያ ነይራ። ቅድሚ ናብ ፊቸር ፊልም ምስጋርና፣ ዛጊት ክንደይ ድራማታት ሰሪሕካ ኣለኻ? ንስኻ ዝደረስካዮ፣ ዝተዋሳእካዮን ዝኣለኻዮን እውን። እወ፣ ሕጂ ናይ ብሓቂ ኩሉ ዘኪረ ክዛረብ ከቢድ እንድዩ፣ ግን ቁሩብ ኣብዚ ኖት ዝገበርክወን ኣለዋን፣ ካብአን ቁሩብ እቲ ታሪኽ ከም ዝበልኩኻ ኣብ 84 እንድዩ ዝጅምር። ሕጂ ንኣብነት ኣብ ሜዳ ኮለና ዝጀመርናየን ከም በዓል ዓዋቴ፣ ከም በዓል ውሕደት፣ ከምኡ ገለ ኣርባዕተ ሓሙሽተ ድራማታት ነይረናና ማለት እዩ። ሓሪራይ፣ ሓተ እዴ፣ እቲ ንዳል ትብል፣ ሻምበል በቀለ ትብል ከኣ፣ ኣነ ክሳይ ቀንዲ ተዋሳኣይ ዝነበርኩ ኣብዚአን ድራማታት እዚአን ተሳቲፈ ነይረ። ኣብዚ እዘን ድራማታት እዚአን ሕጂ እታ ሻምበል በቀለ ትብል ዘላ እዚኣ መጀመርያ በዓል ወዲ መንግስቱ ክስታይ ዝኾነት እያ። ድሓር ኣነ ኣመሓየሸ ብመገደይ ባዕለይ ክስታይ ዝገብራ ዝነበርኩ እያ። እዛ ዓዋተ ትኹን ሓሪራይ፣ ሓደ ኢድ ንኹን ትብል፣ እቲ ሓደ ኢድ ንኹን ብጭቡጥ ዑስማን እድሪስ ክስታይ ዝገበረ እዩ። በዓል ሓሪራይን ዓዋተን ገለን ግን ሓደ ሓሳብ የምጽእ፣ እቶም ካልኦት ይምልኡ። የማዕብሎ። ወብኸምኡታት እንዳ ናይ ሓባር ክስታይ ዋላ ስክሪፕት ዘይነበረን ተዋስኦታት እየን ክብለካ እኽእል እየ። ብድሕሪ እዚ ኣብ ሓሊብ ብቱክ ድሕሪ ናጽነት ጀሚረ፣ ጸመር፣ ኑር፣ ዶክቶር፣ ደስቱር፣ እምበል ምራድ፣ ከምዚ ዝበልኩኻ መስርዕ ብሬን ኣብ ትግርኛ ማለት እዩ፣ ኒሕ እውን ኣብ ትግርኛ እያ። ፈራሕ ዐስር ሞራሁ፣ ንየት፣ እም ኩሉ፣ ኣስራር ንዳል፣ ከበርክት እየ ኣብ ትግርኛ። ከምኡ እውን ሓኮቴ ብትግርኛ ማለት እዩ። ገበይ ደሓን ሖል ጊሳ ትብል ናይ ሬድዮ ድራማ ኸኣ ናይ ዓመት ሙሉእ ዝኸደት ከም ሓደ ቀንዲ ካራክተር ኣብኣ ሰሪሐ። እሳ ኸኣ እታ ዘድከመትኒ ተዋስኦ እያ ናይ ብሓቂ። ምኽንያቱ እቲ ጠባይ ካባይ ዝተፈልየ ጠባይ እዩ ነይሩ። ንዕኡ ንኸምጽእ ብድምጺ እዩ። ናይ ብሓቂ ብዙሕ ጻዕሪ ዝሓተተትኒ እያ ክነግረካ። ሙሰልሰል እያ ማለት እዩ። ሺመት፣ ፍልም እምብዕ ትዕድራ ሕጂ። እወ፣ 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 ድሩይ፣ እዛ ኣማነት፣ ኦኬ፣ ሕብር ሰማ። ኣብ ከም ኣነ ዝተዋሰእኹለን፣ እዚአን ሕጂ ዝተዋሰእኹለን እየን። ዝተዋሰእኹለን ዝደረስኩወን ዳይሬክት ዝገበርኩወን ከኣ ኣብዚ ኣለዋ። ምናልባሽ እሰን ከኣ፣ ጽቡቕ እዩ፣ ተጠቐስካ ጽቡቕ። እወ፣ ሕራይ ክጠቕሰልካ ሕጂ ኣብ ሕማጥ ዕዳጋ ባዕለይ ዝደረስኩዋ ማለት እዩ። ዓርኮ ከባይ ምስ ካልኣይ ዝደረስኩዋ እያ። እሱ ከኣ ህያቡ ሓምድ ዝበሃል ኣብዚ ኣሎ። ኣነ ኣመሓየሸ ክስታይ ገይራያ ማለት እዩ። ዳሊቱ ምጋሊ ዓወድያ ሓሳብ ኣምጽያ። እቲ ሓሳብ ካሊእ ኣርእስቲ እዩ ነይሩ። ኣነ ዳሊቱ ብጋሊ ቀይረ ባዕለይ ክስታይ ገይረዮ። ኣብኣ ከኣ ከም ተዋሲኤ ማለት እዩ። ጥፍአት ዕንቅራር ሬድዮ ድራማ እያ፣ ባዕለይ ክስታይ ዝገበርክዋ እያ። ድቦ በይን ምስ መሓመድ ስዒድ ዑስማን። ኣብዚ ሕጂ ክጠቕሶ ዘለኒ እንታይ መስለካ፣ ምስ መሓመድ ስዒድ ካብ 2007፣ ካብ 2007 ክሳብ ሕጂ ብሓንሳእ ኢና ንሰርሕ ዘለና። ኣብ ብዙሕ ስርሓት፣ ኣብ ናይ ስነ ጥበብ ክስታይ ከማን፣ እቲ ክእለተይ ከማን ምስኡ ካብ ዝሕወስ ብጣዕሚ ጽቡቕ ዝሰጓምና ኢና። ምኽንያቱ ክልቴና ተረዳዲእኻ ብሓደ፣ ምኽንያቱ ስነ ጥበብ ናይ ሓባር እንተኾይኑ እዩ እቲ ብሓባር ዝደረስናዮም ብዙሓት ድራማታት ኣለዋና። ክሳብ ሕጂ ከማን ኣብዛ ናይ እትመት ብሓደ ንቕጽል ኣለና። ስለዚስ ምስኡ ዝደረስናያ በዓል እዚኣ መን ሽሙ፣ እዚኣ ድቦ በይን ዝብለካ ዘለኹ፣ ኣቡካ ምሰል፣ ስማያት ወድ ኣርብዓ፣ ከምኡ እውን ሙሳ ምሳና መርበይ፣ ሙሳ መሓመድ ኣድም ምሳና ክሳይ ገይርዋ። በዓል ጾር፣ ወቀይ፣ እዚአን ከኣ ክልኤ ግቢ፣ እዚ ከኣ ባዕለይ ዝደረስክዎን ባዕለይ ዝኣለኽዎን እዩ ማለት እዩ። ዓንጃ ሴኮ ዝብል ኣለኒ ኣብ ክስታይ ዘላ። ኣብ ኣዋልድ እዚኣ እውን ምስ ኣሕመድ ስዒድን መንሽማን ደሪሶማ፣ ኣነ ኣልየ ክስታይ ዝገበርኩዋ እያ፣ እዚኣ ዓወድያ ማለት እዩ። ስለዚ እዚአን ከም ክስታይ እየን። ከም ዳይሬክትን ጥራይ ዝሰራሕኩ በዓል ዕዳይ፣ በዓል ሻፍግ፣ በዓል ጨመሬት፣ በዓል ሄራር ኤማን፣ በዓል ሔማ፣ ካትም፣ ዓድና፣ ዓድና እታ ዝብለካ ዝነበርኩ ሓደ ክስታይ ዝወሰድኩላ እታ ናይ ካብቶም ምሩጻት ተዋሳእቲ ሽዑኡ ሜራስ፣ ምስ መሓመድ ስዒድ ዑስማን ኢና ክስታይ ጌርናያ ማለት እዩ። ዳርጋ ብዙሕ እዩ። ብዙሕ እዩ፣ እወ። እወ፣ በዓል ናይ ስውኣት ይኹን ገለን ብዙሕ እዩ። ሕጂ እዚ ከም ኣብነታት እየ ጠቕሶ ዘለኹ። ኣብ ናይ ብዳውየት ከኣ፣ ኣብ ናይ ብዳውየት ን5 ዓመት ምስኦም ሰሪሐ ኣለኹ። ከም ድራማ ጋድያት፣ ብንካ ኔብ ኳሳ፣ ረቤብ ብንካይ፣ ምስ እውን ኣብዚኣ ኣላታ ብዙሓት እየን። ብዙሓት ሕጂ እውን ሓንቲ ፊልም ናይ ብዳውየት ምስ ሓመስ ዒስማን ደሪስና፣ ኣነ ባዕለይ ዳይሬክት ገይረያ። ሕጂ ኣብዚ ቀረባ ግዜ እንሻላ ኣብ ቲቪ ትርአ ትኸውን። ስለዚ ጽቡቕ። ብዙሕ እዩ፣ እወ። ሕራይ፣ ሓጺር ዛንታታት እውን ነይረናኻ ተደይ ተጋግየ። እወ። ሓንቲ ሓጻር ዛንታ እያ። ሓንቲ እያ? ሓንቲ እያ። ኣኽላ። ሓንቲ እያ። እዛ ሕጂ ኣብቲ 2016 ገለ ፈቲናያ። ጽቡቕ ከይዳ ከማን ኣብ ድምፂ ሓፋሽ ውሳይ ትገብር ኣላ። እዚኣ ኣብ ኣጋጣሚ ናይቲ ናይ ማሕበር ገድሊ ድራማታት ናይቲ ናይ ሕመረትሲ ዝውክል ሓንቲ ክሳይ ንደሊ ኣለና ምስ በሉኒ፣ ናይ ሓደ ታሪኽ ዝፈልጦ ዝነበርኩ ቀደም ስዉእ፣ ንዕኡ ብጣዕሚ ክሳይ ዝገብር ዝነበርኩ ናቱ ወሲደ ጽሒፈያ። ጽቡቕ ካብተን ክሳይ ኮይና ከማን ክሳይ ኣቢልናያ። ብድሕሪኡ ግን ኣይቀጸልኩን፣ ምኽንያቱ ኣብቲ ናይ ድራማ ከድህብ ጥራይ ስለ ዝመረጽኩ ማለት እዩ። ዘድሃብካ ማለት እዩ። እወ፣ እወ፣ እወ። ጽቡቕ። ካልእ ኣቐድም ኣቢለ ኣብቲ መእተዊ ዝጠቐስኮ ነይሩ፣ እወ። ኣብ ስልጠና። እወ፣ እወ። ስልጠናሲ ዳርጋ ካብ መጀመርያ ነብሱ ምሓሮ ጻዕዱ ባህታ ዝፈረመሉ መጀመርያ ትሪኣ ዘለኻ እታ ናይ ቀደም እወ። ሰርቲፊኬት ኣትሒዝካሲ እወ፣ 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 እወ። ክሳብ እዚ ናይ መወዳእታ እዚ ናይ ካብ ስማፕ እወ። ዝወሰድካዮ እንተ ደኣ ርኢናሲ ዳርጋ መሊኡ ኢኻ ኣምጺኻለይ ዘለኻ። እወ። ሕጂ እንታይ እዩ እቲ መብዛሕትኡ ስነ ጥበበኛ ኣብ ከምዚ ስልጠና ይኣቱ ይወጽእ፣ ገሊኡ እውን ትግሃት ኣይትርእን ኢኻ፣ ኣብ ናይ ብሓቂ ምዝራብ ተኾይኑ። እስኻ ሓደ ካብቶም ንጡፋት ኢኻ ነይርካ። እንታይ እዩ እቲ ምኽንያት? ሓደ ካብኡ ኸ እንታይ ትረብሕ ነይርካ? ጽቡቕ፣ ሓደ እቲ ምኽንያት ንጥቕሚ ናይ ነፍሰይ እዩ። ምኽንያቱ ተመክሮ ጥራይ ሒዝካ ክትቅጽል ኣይትኽእልን ኢኻ። ንውሱን ግዜ ክትከይድ ትኽእል ኢኻ ብተመክሮኻ። ክትቅጽል ተወዳዳራይ ንኽትከውን እንተኾይንካ፣ ዝተፈላለየ ክእለት ከተጥሪ ኣለካ። ንሱ ኸኣ ብስልጠናታት ኢኻ ትረኽቦ። እቲ ስልጠና ንዓኻ ነቲ ዝነበረካ ፍልጠት የግፍሖን፣ ካልኦት እውን እንታይ ይሰርሑ ኣለዉ፣ እንታይ ይግበር፣ ኩሉ ግዜ ከተንብብ ኢኻ። ነቲ ስልጠና ኢልካ ብዙሕ ነገራት ፋሕጠርጠር ክትብል ኢኻ፣ ክትርኢ ኢኻ፣ ከተንብብ ኢኻ፣ ከተብል ኢኻ። እዚ ኸኣ ነቲ ሓንጎልካ፣ ነቲ ክእለት ዘለካ የስፍሖ። ብዙሕ ጥበባት ከኣ ካብ ካልኦት ትወስድ። ካብ ካልኦት ክሳያት ትወስድ ስነ ጥበባት ካብ ዝረኣኻዮ። ስለዚ እቲ ኣነ መጀመርያ ስልጠናታት ክኣቱ እንከለኹ ነቲ ነፍሰይ ንምምዕባል ንዝነበረኒ ድሩት ዓቕሚ ኣብ ሓደ ቁሩብ ተኣማሚንካ ክትከደሉ እትኽእል ክሳይ እቲ ስነ ጥበብ ሲ ሓደ ተኣማሚንካ ክትከይድ እንተኾይንካ ብኹሉ ሲ ዕጡቕ ክትከውን ኣለካ። ክትከውን ኣለካ። እወ፣ ተመክሮ ጥራይ ኣብዚ ኣይከይድን እዩ። ኣብ ትምህርቲ እውን ክትደፍእ ክትክእል ኣለካ። ብኸምኡ መሰረት ኣትየዮ ማለት እዩ። ስለዚ እተን ኩለን ኮርሳት ኣብ ባህላዊ ጉዳያት ዝነበራ ዘይኣተኽዎ ኮርስ የለን። ካብ 92 ክሳብ እዚ መጠረሽታ ዝነበረሉ 2018 ዝነበረ፣ ሕጂ እውን ብድሕሪኡ እዚ ናይ ቋንቋ ትግርኛ እሩም ክሳያት ዝብል ኣብኡ ኣቲና ነርና ናይ ሓንቲ ዓመት ኣይወዳእኽዋን እምበር ብድሕሪ እዚ ትቕጽል ነይራ ማለት እዩ። ስለዚ እቲ ናይ ስልጠናታት ከም ዝብለካ ዘለኹ ምእንቲ ነቲ ናትካ ስነ ጥበብ ክትምዕብል እንተኾይንካ እስኻ ብኹሉ ሲ ክሳይ ዕጡቕ ክትከውን ኣለካ። ካብዚ ዝረብሓኸዮ እንታይ እዩ እንተ ኢልካና፣ ኣነ ብዙሕ እየ ረቢሐ ካብዚ። እወ። ዝተፈላለየ ተመክሮታት ናይ ብምንባብ ናይ ካልኦት ስነ ጥበብ፣ ታሪኽ ስነ ጥበብ ከመይ ገይሩ ማዕቢሉ፣ ከመይ ገይሩ መጺኡ፣ እንደገና እውን እቲ ዝነበረ ስርሓት ናይ ካልኦት ኣብዚ ንርእዮ ስለ ዝነበርና፣ ብዛዕባኡ ስለ ትመራመር፣ ብዛዕባኡ ክስታይ ስለ ትገብር፣ ንዓይ ቁሩብ ኣብሊሕኒ እዩ ክብለካ እኽእል እየ። ኣብቲ ናተይ ክስታያት ዝያዳ እዚ ስልጠናታት ምስ ወሰድኩ፣ ኣብ ጽሕፈተይ ይኹን ኣብ ምውስአይ ይኹን ዋላ ኣብቲ ምእላይ ጽቡቕ ክስታያት ሂብኒ፣ ሓጊዝኒ እዩ ክብለካ እኽእል እየ ማለት እዩ። ኣብ መጽናዕቲ እውን ትወፍሩ ኢኹም። ሓደ እወ። ካብቶም እወ፣ እወ። ኣብ ርሑቕ ከባቢታት ናይ ኤርትራ ብምኻድ እወ፣ ጥንታዊ እወ። ይኹን ምስ ታሪኽ ዝተኣሳሰር እወ። ምርምራት ተካይዱ ኢኹም። እስከ ካብተን ድምስጣኻን ፍሉይ ዘይትርስዐንን ክንጠቅስ። እወ። ሕጂ ብዛዕባ እቲ ምጽናዕቲ ድዩ? እወ። ሕጂ ንኣብነት ክነግረካ ኣብ ሕጂ እዚ 2002 ከይደ ነይረ። በዚ መንሽሙ ሳሕል በትሓዘይረ ኩሉ መጽናዕትን ገለን ገይረ ገለ ኣኪበ ጽቡቕ ክሳያት ብድሕሪኡ ቀጥታ ድራማታት ክሳይ ኣብ ድራማታት ኣንጸባሪቐ እየ መይት። ብድሕሪኡ ግን ኣብ ናደው ዝነበረሉ ወቃይ ሕረም ትብል ድራማ ሙሽ ርኢኻ ኣለኻ፣ ንዓኣ ንመጽናዕቲ ከይደ። ናይ ብሓቂ ከኣ ኣብኡ ዝረኸብክዎ ትምህርቲ ካልእ ነገር እዩ። ኣብኡ ዝነበረ ተራ ናይ ህዝቢ፣ ብፍላይ ከኣ ኣዴታት ኣብቲ ሽዑ ዝነበረ መግዛእቲ ከመይ ገይሩ ነይሩ፣ ተራ ናተንሲ ከመይ ነይሩ፣ ብጽቡቕ ተማሂረ። ናይ ብሓቂ ከኣ እሳ እታ ድራማ እቲኣ ከም ዝረኣኻያ ኣብ ወቀይ ሕረም ትብል ኣብ ናደው ዝተራእየት፣ ሽዑኡ ከይደ ኣብኡ ረኺበያ እታ መበገሲት። ኣብ ቅድሚኡ መጽናዕቲ ገይሩ ከሎ እዚ መኮነን ክዳነ፣ ኣታ ወዲ ከምዚ ረኺበ ኣለኹ ኣነ ኣብ ሓንቲ ቦታ ከምዚ ኢሎም ንገለ መለ ብለኒ። ሕራይ ጽቡቕ። እታ ክስታይ ኣነ ከ ኣጋጣሚ ፈልጣ ጸኒሐ። ብናይ ህዝቢ ክስታያት ኣብቲ ከባቢ ዓድና ስለ ዝኾነ ገለ መለ። ብድሕሪኡ ከይደ ኣነ ዝመሰጠኒ ነገር ኣሎ እንተ ኢላካ፣ እቲ ሽዑ ዝነበረ ናይ ህዝቢ ተሳታፍነት እስከ ብኣብነት ንኣብነት፣ ጥቐሳ። እወ፣ ብኣብነት ክጠቕሰልካ፣ ንኣብነት እተን ኣንስቲ ሽዑኡ፣ እተን ኣንስቲ እቲ ወታደራት ምስ መጽወን ምስ ብረተን ዝተባልሓትኦ ብልሓት፣ እታ ጓል ምስ ረኣየቶ እንዳሃደመት ደድሕሪ እታ ጓል እዩ መጺኡ እሱ። ነታ ጓል ምስ ረኣየ ደድሕሪ እታ ጓል እዩ መጺኡ። እታ ጓል ኣጥፊኣና እሰን ጸኒሐን። ኣብኡ ምስ ጸንሐ ክደሃላ ግበአን፣ ክሃድማ ይግበአን። ብረት ዘለዎ እዩ፣ ብዙሕ ነገር ክገብር ግበአን። እዚ ኩሉ ረሲዐንኦ ነፍሰን ክሳይ ገይረን ኮፍ ኣቢለን ኣዛንየን፣ ዝብላዕ ዝስተ ቀሪበናሉ። ሽዑኡ መጽአን ብሓይሊ ምስ ብረቱ ብሓይሊ እየን ክሳይ ገይረንኦ። እዚኣ ሕጂ ሽዑኡስ ሓንቲ ኣደ ኖርማል ገባር ብረት ዘይትፈልጥን ክስታይን ከምዚ ክገብረ፣ እዚ ሕጂ ንኣብነት ንዘይርእዮ፣ ንዘይፈልጦስ ሓሶት መስሎ። ግን ናይ ብሓቂ ዝተፈጸመ ነገር እዩ። እዚኣ ብጣዕሚ ተድንቐኒ እያ ክብለካ እኽእል እየ። ጽቡቕ፣ ሕራይ። እሞ ኣብ ቀረባ መጻኢ ዝሓዝካዮ መደባት እንታይ ኣለዉ? ብዘይካ እዚ ጎኒ ጎኒ ትሰርሕዎ ዘለኹም ዓበይቲ ስርሓት እወ። እንታይ ኣሎ ኣብ ቀረባ ግዜ? ኣብ ቀረባ ግዜ ሕጂ ምናልባሽ እዚ ትርእዮ ዘለኻ ሲትኮም ስታይ ጌርና ኣለና። ከምኡ እውን ሕጂ ሓንቲ ፊቸር ፊልም ንዓኣ ሰሪሕና ኣለና። ብድሕሪ ሕጂ እውን ሓንቲ ተኸታታሊት ፊልም ኣላ፣ ንዓ ክንሰርሕ ፕላን ኣለኒ ማለት እዩ። እቲ ስራሕሲ ክቕጽሎ እየ። ቅጽል እየ፣ ከም ዘሎ ሒዝናዮ ዘለናስ ንቕድሚት ክሳብ ኣብሎ ብዙሕ መደባት ኢና ሒዝና ዘለና። ጽቡቕ። እታ ናይ ብቋንቋ በዳዊት ዳለኹም ኣብ ቀረባ ግዜ ትመጽእ እንታይ እያ፣ ኣብ ምንታይ እያ ተተኩር? ኦኬ፣ እዚኣ ዛንታ እዚኣ ኣመት ሃብናዮም። ኦኬ፣ ጽቡቕ። ሕራይ። እቲ ዛንታ ናይቲ ብሄር ዛንታ እዩ። ናይ ቀደም ዝነበረ። ናብቲ ንሽዑ ናይ ቀቢላታት ዝነበረሉ ዛንታ እዩ። ን200 ዓመት ንድሕሪት ተመሊስካ ንየው ዝስራሕ ዛንታ እዩ። ሽዑ ጽቡቕ ዛንታታት ኣሎ ኣብኡ። ካብኡ በዓል ወዲ ርፍ፣ ኣድም ሓምድ፣ እዚ መሐመድ ቲታ፣ እታ ዛንታ የምጽዋ ማለት እዩ። እታ ዛንታ ሕጂ ከምዚኣ ነይራ ገለ ብሉና። እዛ ዛንታ እዚኣ ብጣዕሚ ጽቡቕቲ ዛንታ እያ። ኸላስ እሞ እዚኣ ኣነ መጽናዕቲ ክገብረላ እየ ኢለ ከይደ ምስኦም በቲ እሶም ዝበሉኒ ዘይኮነስ ኣብቲ ህዝቢ ከይድና መጽናዕቲ ጌርና። ናይ ክልተ ሰሙን ዝኸውን ዜርና በዚ ከባቢ ናይ ብዳዌ ዘለዎ ነቲ ዛንታ ጽቡቕ ጌርና ክሳይ ጌርናዮ። ካብኡ ምስ መጻና ምስ መሓመድ ስዒድ ኮይንና ብትግርኛ ጽሒፍናያ። ብድሕሪኡ እስታዝ ፈጊሽ ዝበሃል ናይ ካሪክለም ክሳይ ኣብ እዚ ናይ ብዳዌት ንዕኡ ጸዊዕና እሱ ከኣ ብብዳዌት ተርጊምዋ። ድሕሪኣ ኣብዚ እንደ መደብ ናይ ቴሌቪዥን ኤርትራ ኣብኡ ቀሪባ፣ ጽቡቕቲ እያ ተባሂላ፣ ስርሕዋ ተባሂልና፣ ብኡ መሰረት ከኣ ኣብ ዝሓለፈ ወርሒ 10 ኣነ ከይደ ኣስኢለያ ማለት እዩ። ስኢልናያ መጺና ኣለና። ሕጂ እውን ኣብ ዳርጋ ተቓሪባ ኣብ ክሳያ ዘላ ክትወጽእ ኣብዚ ቀረባ ግዜ ኢንሻኣላህ። እሞ ዓወትኩም ኢና ንምነ፣ ካብ ዘለኹሞ በርቲዕኩም ክትቅጽሉ ከኣ ተስፋ ንገብር። ሎሚ ዳርጋ ሓፈሻዊ ኢና ጌርና፣ ካልእ ግዜ ተራኺብና ኣብ ውሱናት ኣርእስቲ ክንዛተ ተስፋ ገብር። ብስም ተኸታተልቲ መስግነካ፣ የቐንየልና። Thank you፣ የቐንየልና። ዝኸበርኩም ተኸታተልትና፣ ንሎሚ ዘዳለናዮ መደብ በዚ ንዛዝም። ከም ሎም ብኻልእ ትሕዝቶ ክንራኸብ ኢና። ክሳብ ሽዑ ብሩኽ ቅነ።